መጽሐፈ ሕጹጻን ቀዳማዊ ምዕራፍ 27። ወደቂቀ እስራኤል በከመ ኍልቆሙ ለመላእክተ ቤተ አበዊሆሙ ርኡሳነ 1000 ወርኡሳነ 100 ወጸሐፍት እለ ይትቀነዩ ወይትለአኩ ላዕለ ኵሉ ትእዛዘ ንጉሥ በከመ ኵሉ ክፍላት በኵሉ ቃላት ዘይበውእ ወዘይወፅእ ለለ ወርኅ ወሠርቀ አውራኀ ዓመት አሐቲ ክፍላት 2400። ወበላዕለ ክፍል ቀዳማዊ እንተ ወርኅ ቀዳማዊ አስብያል ወልደ ዘብድሄል ወላዕለ ክፍላተ ዚአሁ 2400። ወእምደቂቀ ፋሬስ አሳብያስ መልአክ ላዕለ ኵሉ መላእክተ ኃይል ዘወርኃ ቀዳማይ። ወላዕለ ክፍላተ ወርኅ ካልእ ዶአይ ወልደ ኤኤቲ ወላዕለ ክፍላተ ዚአሁ 2400 መላእክተ ኃይል። ወበሣልስ ወርኅ ሣልሶሙ ብናእያ ወልደ ዮዳ ካህን መልአክ ወላዕለ ክፍላተ ዚአሁ 2400። ወዝንቱ ብናእያ ብእሲ ኃይል ወይጸንዕ እም30 ወዲበ 30። ወላዕለ ክፍላተ ዚአሁ አሚዛካብ ወልደ ዚአሁ። ወበራብዕ ወርኅ ራብዕ አሳኤል እኁሁ ለኢዮአብ ወዝብድያስ ወልዱ ወአኀዊሁ ወላዕለ ክፍላተ ዚአሁ 2400። ወበኃምስ ወርኅ ኃምስ ዘኮነ መጋቤ ብእሲ ዘስሙ ሰማዖት ወልዱ ለኢይዝራኢ ወላዕለ ክፍላተ ዚአሁ 2400። ወበሳድስ ወርኅ ሳድስ ኢይዝራኤል ወልዱ ለአቄስ ዘእምብሔረ ተቆኤ ወላዕለ ክፍላተ ዚአሁ 2400። ወበሳብዕ ወርኅ ሳብዕ ከለስ ፓላሳዊ ዘእምደቂቀ ኤፍሬም ወላዕለ ክፍላተ ዚአሁ 2400። ወበሳምን ወርኅ ሳምን ሰበካይ ወልደ አሳቲ ወልዱ ለዘራኢ ወላዕለ ክፍላተ ዚአሁ 2400። ወበታስዕ ወርኅ ታስዕ አብያዜር አናቶታዊ ዘእምብሔረ ብንያም ወላዕለ ክፍላተ ዚአሁ 2400። ወዐሥር በወርኅ 10 መዓርኢ ዘእምብሔረ ኔጢፋጥ ወልዱ ለዘራኢ ወላዕለ ክፍላተ ዚአሁ 2400። ወበ11 ወርኅ ብናእያ ፍሮታዊ ዘእምደቂቀ ኤፍሬም ወላዕለ ክፍላተ ዚአሁ 2400። ወ12 በወርኅ 12 ከልዳኢ ዘእምብሔረ መጥፋጥ ወልደ ጎቶንኤል ወላዕለ ክፍላተ ዚአሁ 2400። ወላዕለ ነገደ እስራኤል ሮቤል መጋቤ ዚአሁ ለኤልያዝር ወልደ ዝክሪ ወለስምዖን ለፋጥያስ ወልደ መዓካ ወለሌዊ አስብያስ ወልደ ቃሙሄል ወልደ አሮን ሳዶቅ ወለይሁዳ ኤልያብ ዘእምአኀወ ዳዊት ወለይሳኮር አማሪ ወልደ ሚካኤል ወለዛብሎን ሰማኢያስ ወልዱ ለአብድያስ ወለንፍታሌም ኢያሪሞት ወልዱ ለአዚሄል ወለኤፍሬም አሲ ወልዱ ለኦዝያስ ወለመንፈቀ ነገደ ምናሴ ኢዮሄል ወልደ ፈልዳእያ ወለመንፈቀ ነገደ ምናሴ ኢዮዳኢ ወልዱ ለዝብድያስ ዘእምብሔረ ገለዓድ። ወለደቂቀ ብንያም አሳሄል ወልዱ ለአቤኔር ወለዳን ኢያዛሄል ወልደ ኢዮራም። እሉ እሙንቱ መላእክተ ነገደ እስራኤል። ወኢሐሰበ ወኢኆለቆ ዳዊት ንጉሥ ኍልቆሙ ለዘእም20 ዓም ወታሕቱ እምኔሆሙ እስመ እግዚአብሔር ነበበ ወይቤ ከመ ያብዝኆሙ ለሕዝበ ዚአሁ እስራኤል ከመ ኮከበ ሰማይ። ወኢዮአብኒ ወልደ ሶርያ አኀዘ ይኆልቅ ወየሐስብ በውስተ ሕዝበ እስራኤል ወኢፈጸመ ወኮነ መቅሠፍት ላዕለ እስራኤል በእንተ ዝንቱ ነገር። ወኢተኆለቆ ወኢተጽሕፈ ኍልቆሙ ውስተ መጽሐፈ ነገሥት በመዋዕሊሁ ለዳዊት ንጉሥ። ወላዕለ መዛግብተ ቤተ ንጉሥ አዝሙት ወልዱ ለአዲሄል ወላዕለ መዛግብት እለ ሀለዉ ውስተ ሐቅል ወውስተ አዕጻዳት ወአብያት እለ ይከውኑ ለንጉሥ በብሔረ ሐቅል። ወላዕለ ማኅፈድ ዮናታን ወልዱ ለዑዝኤል። ወላዕለ እለ የሐርስዋ ለምድር ወላዕለ እለ ይትቀነዩ ተሠይመ ዕዝራኢ ወልደ ኬሉብ። ወላዕለ ዐጸደ ወይን ሰሜኢ ዘእምብሔረ ራምያት። ወላዕለ መዛግብት እለ ሀለዉ ውስተ አዕጻዳተ ወይን ዘብዲ ወልደ ሳፍኒ። ወላዕለ ዕፀው ዘዘይት ወላዕለ ሠጋልው እለ ሀለዉ ውስተ ፈለግ ባላና ጌዶራዊ። እስመ ላዕለ መዛግብተ ዘይትሰ ኢዮአስ ተሠይመ። ወላዕለ መራዕየ አልህምት እለ ሀለዉ ውስተ ቈላተ ሳሮን ሰጥራኢ ሰሮናጣዊ። ወላዕለ አልህምት እለ ሀለዉ ውስተ አፍላግ ሳፋጥ ወልዱ ለዓዶላ። እስመ ላዕለ አግማልሰ ዩቢያስ እስማኤላዊ ተሠይመ። ወላዕለ አእዱግሰ ኢያድያስ ዘእምብሔረ መራቶን። ወላዕለ አባግዕ ወአጣሊኒ ዮዝዝ አጋራዊ። እሉ ኵሎሙ ተሠይሙ መገብተ ላዕለ ኵሉ ጥሪቱ ለዳዊት ንጉሥ። ወዮናታን እኅወ አቡሁ ለዳዊት ብእሲ ዘምኩር ጽኑዕ ወጠቢብ ወጸሐፊ ውእቱ። ወኢያሄል ወልዱ ለአኪማኒ ምስለ ደቂቀ ንጉሥ። ወአኪጦፌል ብእሲ መምከሪሁ ለንጉሥ። ወኩሲ ቀዳማዊ መምክሪሁ ለዓርኩ ለንጉሥ። ወእምድኅሬሁ ለአኪጦፌል መትልወ ዚአሁ አያዳኢ ወልዱ ለብንያስ ወአብያታር። ወኢዮአብ መልአከ ሠራዊሁ ለንጉሥ።